ሰላመትና ትብጽሐኩም መትረይም ወአክሩብ እንደ ገኩም በርናምጅና ታብዕ ለህሌኩም ሐይሳም መተቅብለት ቴሌቪዝዮን ኤርትርያ እንደ እትሌኮ አክባር ቀድም እግልኩም ወክማ ልሙድ ህዬ ሰልፍ ለዐባይ አርእሱም። ኤርትርያ ሐፋነት ጀው ወመጋብሀቱ ለወድሕ ጽበጥ ቀደመት። እብ ማሕበር ወጠን አዋልድ አንሳት ለትነዘመ ብድረ አምር ተማ። ዲብ አርዓታ ለዘህረ ዐታብ አንበጣ ሐን መራቀበት አታ። አሜሪካ ሐርብ ቀዛ እግል ልብጠር ለቀርባ ኢማም ትቃወመት። ፊሊፒንስ አምን ለመንጠቀት ትኬልም ክም ህሌት ቻይና ሐዘረት። ዲብ ጅምሁርየት ኮንጎ ፍሩር ለጸንሐ ዴሽ ሕፍዝ ሰላም ክም ፈግራ ተሐበረ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ወዚር አርድ፣ ማይ ወድዋር አሰይድ ተስፋይ ገብረስላሴ ዲብ ዱበይ ኢማራት እት ለገብእ ለሀላ 28ይ እድንያይ ወዕላ ጀው፣ እስባት ወመባጥር ኤርትርያ ዲብ እድንያይት ሐፋነት ጀው ወአብሳራት ጋብሆቱ ለወድሕ ጽበጥ አስመዐ። ዮም 9 ዲሰምበር እት ለገብእ ሀላ እጅትማዕ፣ ወዚር ተስፋይ ሐዞት ለወዕላ ወሻፍግ ሓለቱ ሐቆለ ሐበረ፣ ለለደምዕ ወለዳወ ምስዳራት ይትነሰአ ምን ገብእ፣ ወራታት ሚን አድም ለሰብቡ ሐፋነት እዲና እግል ተአትልዩ ለትቀድር ብቆት ወመደረት ክብድት እግል መደት ረያም ዲብ ለሐዝር ክምሰል ጸንሐ፣ ሕኩማት እድንያመ ኢመስኩበት ሓለት ጀው እግል ራቀቦት ክሉ ለትትቀደረን እግል ሊደያ ፊናታት ቀርብ ምንመ ጸንሐ፣ እግሉ ለከፈ ወሐል ለለመጽእ ምስዳራት ሰበት ኢትነሰአ፣ መደረት ናይላ ለኢትርሕም ሐፋነት እዲነ ሐያት ወመናብረት ሸዐብ ተአከ ክም ህሌት፣ ዲብላ ትተመም ለህሌት ሰነት ለጀራ መሻክል ጀው እብ አሸሮት ወደሐ። ኤርትርያ እስክ ፈዳእ ለትጠልቆ ኬስሓይ ጋዛት እብ ኩሉ መቃይስ ዲብ ወግም ለልአተ ምንመ ኢኮን፣ ምን ለአግዳ እብ መሻክል ሐፋነት እዲና ወኢመስኩበት ሓለት ጀው ዲቡ ሽሙማት ለህለያ ድወል አፍሪቅያ ተ ለቤለ ወዚር ተስፋይ፣ እሊ መታክል እግል ጋብሆት አግዳ ድዋር ዲብ አስበቶት እንደ ረከዘት ጠቢዐት ለአሳሱ ሐል ዲብ ታያን ክም ህሌት ወብለትወቀለት ክምሰል ተአተላልዩ ሐበረ። መጥመጦር እሊ፣ ኤርትርያ እቅትሳዳ እግል ትጠውር ወተዓቤት ለትወድዩ ጅህድ፣ ምን ለህልክ ሐፋነት ለሰበብ ዔማት ጣቀት እንደ አባሬት፣ ዲብ ለትትሐደስ ጣቀት ፊራሮ ገዚፍ እግል ቲደ ሰበት በ፣ እትሊ መጃል እሊ ተአርእዩ ለህሌት መትቀዳም ሰኒ ሐምደ መሽተርከት ዐማር ክምሰል ረክበት ምነ ሐበረ። ወዚር ተስፋይ ህግያሁ እብ አተላላይ፣ ቀዋኒን ድወል ጥዉራት እግል ጨቢብ መሳልሕ ለሰደ ወእቡ ለገይስ፣ ክምሰልሁመ መጋብሀት ወአውለውያት ዲብ ተጠውር ለህለያ ድወል ለለአዘ ሰበት ቱ፣ ለድወል ናይ አትናያት መስኡልየተን እንደ ፈሀመያ፣ ኬስሓይ ጋዛት ዲብ አንቀሶት ለለአርእያሁ ፈሸል እግል ልገልብባ ለቀድማሁ መክሐዳ እግል ትፍሀሙ ክምሰል ኢልትቀደር ሐቆለ ሸርሐ፣ ኤርትርያ ሶታ ምስለ ጥዉራት ድወል እግል ቀድየት ናይ እድንያይ ተቅይር ጀው እብ መትአያስ እንደ ረአያሁ ናይ አትናያት ዶረን እግል ልርፈዐ ትላከ። ዲብ 28ይ ወዕላ ጀው ናይ መንዘመት ምጅልስ ቅራን ሻርክ ለሀላ እብ ወዚር አርድ፣ ማይ ወድዋር አሰይድ ተስፋይ ገብረስላሴ ለልትመራሕ ልኡክ ኤርትርያ፣ እት ዮም 3 ዲሴምበርመ ዲብ 15 እጅትማዕ መትባዳል ተጃርብ ድወል ዲብ ጋብሆት ኢመስኩበት ጀው እንደ ሻረከ፣ ኤርትርያ እብ ናይ ከርስ መቅደረታ ትወድዩ ለህሌት ወራታት ናይ ሕበር ፊራሮ ክምሰል ሻረካ ልትዘከር። ማሕበር ወጠን አዋልድ አንሳት ፊራሮ ዲብ አዋልድ አንሳት እግላ ለሔሰት ሩእየት እት ሐንቴ ለትብል ስቅራት ምስል ናይ ሸቅል መሽተርከቱ እብ መትዓዋን ለነዘመዩ ብድራ አምር ክቱብ ማለ 8 ዲሴምበር ተማ። ለብድራ መቅደረት አዋልድ አንሳት እግል አትደቀቦት ወመሳዋት እግል አከዶት ለረከዛ ቱ። ዲብላ ርኢሰት ማሕበር ወጠን አዋልድ አንሳት ኤርትርያ አሰይዳ ተኻ ተስፋሚካኤል፣ ክምሰልሁመ ሰብ መዝ ሕኩመት ወወካይል መአሰሳት መነዘመት ምጅልስ ቅራን ለሐድረዋ ዲበ ዓደት፣ ዲብ መክተብ መርከዚ ናይ ማሕበር ወጠን አዋልድ አንሳት መስኡለት ክዳማት እቅትሳድ ሙጅተማዕ አሰይዳ ሰናይት መሐሪ እተ አስመዐታ ከሊመት፣ ሀደፍ ናይለ ብድረ ሐቆለ ሸርሐት፣ እግል ታምም ዐውተ ገብእ ለህለ ወራታት እብ ገበይ ፈን እግል ወደሖት ክምሰልቱ አፍሀመት። ዲብላ ብድረ 26 ክቱብ እብ ህግያት ትግርኛ ወእንግሊዚ ክም ቀርበ ሄነ ሐበረት። መመቅርሐት መአሰሳት መነዘመት ምጅልስ ቅራን ዲብ ኤርትርያ ሚስተር አኔስ ቹማ ወወኪል መርከዝ ሸዐብ መነዘመት ምጅልስ ቅራን ዲብ ኤርትርያ ሚስተር ኬይታ ኦሃሺ እብ ጀህቶም፣ ኤርትርያ ዲብ ጠለብ መሳዋት ወመሻረከት አዋልድ አንሳት መትቀዳም ሰኒ ለአምጸአት ደውለት ክምሰልተ ሐቆለ ሐበረው፣ ለገብአ ብድረ ዲብላ ኤዝየት ለመደ እግል ሸነኮት ለትወድዩ ጅህድ ፍገሪት ዐባይ ክምሰል ለህለ እግሉ አከደው። ዲብ ደንጎባ እግል ሰለስ ዕዉታም መትባድረት ጀዋእዝ እግል ሰማን ብዕዳት ሄን መትናየት ተህየባ። ዲብ ምዴርየት አርዓተ እዳረት ደዋይሕ ጢዖ ለዘህረ ዐታብ አንበጣ፣ እት ዮም 23 ዲሴምበር እብ ለገብአ እብ ሬሸት መካይን ለትሰዳ ወራታት ዲብ ሐን መራቀበት አታ። ለዲብ ድዋራት ቀወሺ ሰብ ዳዕታ ወምድረ እት 25 ሄክታር ለዘህረ ዐታብ አንበጣ ዲብ ራቀቦት መዓውነት ሰብ ምህነት ሐርስ ወሸዐብ ውቅል ክምሰል ዐለት፣ ምን ፈርዕ ሐርስ አቅሊም ግብለት በሐር ቀየሕ ለትረከበት ሐብሬ ወደሐት። እብ ጀህት ብዕደት፣ ፈርዕ ክዳማት መራቀበት ናይ አቅሊም ግብለት በሐር ቀያሕ፣ እግል ሐረስቶት ሸቃለ መአሰሳት ሕኩመት ምዴርየት ግብለት ደንካልያ፣ ዲብ መትነፈዖት እዳረት ወድድ ባልዒን አስማም ለረከዛ ተእሂል ሀባ። መስኡል ለፈርዕ ሻብ ሳሙኤል አስመላሽ፣ ለተእሂል ፈህም ሐረስቶት እግል ወቀሎት፣ በረ ምን ቃኑን ላቱ አድውየት ወለለአተልያ መደረት እግል ዳፍዖት፣ ክምሰልሁመ ሕማማት መዐደይ ሕዱድ እግል ክርዐት ክምሰል ተሐበረ። ሻብ ሳሙኤል ዲብ ደንጎባ ደሐን ነብረ፣ ሐሊብ፣ ቤጭ ወብዕድ ጅንስ ነበሪት እግል አከዶት መስኡልየት ናይ ኩሉ መዋጥን ክምሰል ተሐበረ። ዲብ መርከዝ እዳረት ሙዴርየት አስማጥ ላታ ሸብህ መዲነት አስነዳ፣ ሰነት 2011 እንደ ፈግራ፣ እት ሰነት 2019 ናይ አክር እትጅህ ለጸብጣ ስታቲብ ኖስ እግል ጠወሮቱ ለለአትናይት ምስዳር ክምሰል ዐላ ተሐበረ። ሙዲር ለሽብህ መዲነት አሰይድ ዑመር መሐመድ ዐሊ እግል ኤሪና ተህበየ ሐብሬ፣ እብ አሳስ ለስታቲብ ኖስ ለተአትሐዘ ንዛም ለአትመመው አራዲ ክምሰል ተህየበ ወከሪጠት ክምሰል ዳሌት አፍሀመ። መጥመጦር ናይ እሊ እብ ጀነሬተር እግል ልትሀየብ ለጸንሐ ሕዱድ ክዳማት መብርሀት፣ ዲብለ ወጠንያይ ክጡጥ ካህረበት እግል ሓበሮቱ እብ ውሕደት ናይ ካህረበት ሕፍዝ ጋብእ ክምሰል ሀላ ለወደሐ አሰይድ ዑመር፣ ዔማት ማይ ጽሩይ እግል አድመኖትመ ዔላ ክምሰል ተሐፈረት ወዲብለ መጽእ አምዕሎታት ቅሩብ ዐነድር እግል ልትመደድ ስታት ክም ሀላ ሐበረ። ዲብ ሽብህ መዲነት አስነዳ መአሰሳት ሃይበት ክዳማት ወተጃረት ዲብ ልትጠወራ ክምሰል መጽአ እንደ ሐበረ ሄኔ፣ ምን ረውዳት አስክ ካልኣይት ደረጀት ለልትመደዳ መአሰሳት ተዕሊም፣ መርከዝ ዓፍየት ክምሰልሁመ፣ ዲብ ክጡጥ ከረን አስማጥ ለተአትቀባብል አተቡስ ሐራት ወክዳማት ኤሪቴል ለናስብ እግል ትግባእ ፍገሪት ዐባይ ወደ ክምሰል ሀላ ወደሐ። ሽብህ መዲነት አስነዳ ምን ከረን እንደ ትበገሰ፣ እብ ሙዴርያት ሐመልማሎ፣ ሐልሐል ወአስማጥ እንደ ወደ አስክ ሙዴርየት ሰልዐ አቅሊም ጋሽ ባርከ ለለሐልፍ ገበይ ክምሰል በትክ ወኪል ኤሪና ሐበረ። ዲብ ሙዴርየት በሪክ ለህለያ ናይ ካልኣይት ደረጀት መዳርስ ተከለ ዐገባ፣ ሚናበ ዘርአይ ወጸዕዳ ክርስትያን እግል 10 ሰብ መሰል ሰኔት ሙደርሲን ወዲብ ናይ ሰነት ድራሰት 2012 2013 ዲብ ወጠንያይ እምትሓን 12 ፈስል ንቃጥ ሰኒ ለአምጸው 30 አዋልድ አንሳት ለልትረከበ ዲቦም 52 ደረሳይ ጀዋእዝ ሀበያ። እት ዮም 6 ዲሴምበር እት ለገብአት ዐደት መስኡል መክተብ ተዕሊም ዲብለ ሙዴርየት መምህር ፍሳሄ ጸጋይ፣ ለሀደፍ እግለ ሰብ መሰል ሰኔት እብ አትናያት ምራድ እግል አስበቆት ክምሰል ቱ ሐቆ ለሐበረ፣ ብዕዳም ሙደርሲን ወደረሰ አሰሮም እግል ልታብዖ ትፋነ። ዲብ ፈርዕ ተዕሊም አቅሊም ምግብ መስኡል ውሕደት ካልኣይት ደረጀት መዳርስ መምህር ዮሃንስ ሰለሙን እብ ጀሀቱ፣ ዲብለ ፍገሪት ለትረአት ሐያስ ሐቆ ለሐመደ፣ ለጀዋእዝ እግለ እብ ደረጀት ሙዴርየት ለትሰጀለ፣ ዐፍወን፣ ለትሰጀለ ሐሊፍ ዲብ ለትወቀለት ደረጀት ለለአትናይት ቅወት ክምሰል ከለቀ አፍሀመ። ሙዲር ሙዴርየት በሪክ አሰይድ ተስፉ ፍስሐጽዮን ህዬ፣ አትሐያስ ፍገሪት ወክልቀት መትጃግረት ደረሰ እግል ውዛረት ተዕሊም ሌጣ ለልተረክ ወቀይ ክምሰል ኢኮን፣ ዶር ወአበርካት ኩሉ ጀሀት መጅተማዕ እግል ልትወቀል ትላከ። ዲብ ደንጎባ እግል ኩሎም ጀዋእዝ ለነስአው ሜዳልየት ወወረቀት ሸሃደት፣ እግለ አርበዕ ሄኒ ታመት ንቅጠት ለአምጸአው እብ ተውሳክ ታብሌት ተህየበው። ሓይሳም መተቅብለትነ ሐቆ እላ ሙሲቀት ሐጫር ህዬ አኽባር ካርጅ። እት ፍንጌ እስራኤል ወሐረከት ፍልስጢን ሐማስ ዲብ ቅጣዕ ቀዛ ገብእ ለሀለ ሐርብ ክምሰልሁመ፣ ህጁማት እስራኤል እብ ሸፋግ እግል ልብጠር እት ዮም 8 ዲሴምበር ዲብ ልጅነት አምን ለቀርበ ኢማም አሜሪካ እብ ሶት ክምሰል ከርዐቱ ተሐበረ። ለአሚን ዓም ናይ መነዘመት ምጅልስ ቅራን አንቶኒዮ ጉቴሬሽ ለቀደመዩ ኢማም፣ ሰዳይት ናይ 13 አዕዳእ ምጅልስ አምን ረክብ ዲብ ሀላ፣ ብሪጣንያ ሶት ክምሰል ይሀበት እቱ ተሐበረ። እብላ ምን 7 ኦክቶበር ለአንበተ ህጁም፣ እስራኤል ዝያድ 17,500 ብርጌድ ውላድ ፍልስጢን ልትቀተሎ እት ሀለው፣ ዝያድ 70 ምእታይት ምኖም አንስ ወአጀኒት ክምሰልቶም ልትሐበር። ብዕዳም አላፍ ህዬ እታ ዝያድ 50 ምእታይት ምን ዓም አብያት ናይላ ቅጣዕ እንደ ትደመረ ለሀላ ህጁማት እንደ ትደፈነው፣ ከበር ክምሰል አለቦም ተቃሪር ለሐብሮ። ሐማስ እንዴ ኢትበዴ ለህጁማት ክም ኢተአበጥር ለተሐብር እስራኤል፣ ዲብ ቅብለት ክፋል ቅጣዕ ቀዛ ለአንበተተ ዐመልየት ዴሽ አጋር እትሊ ወቅት እሊ፣ ዲብ ክሉ ክፋል ናይላ ቅጣዕ እንዴ ዐቤት ቱ ትትረከብ። ፊሊፒንስ፣ ዲብ በሐር ግብለት ቻይና ክሉቅ ለሀለ መሻክል አምን ምን ኬለሞት እግል ትትሐፈዝ ጅምሁርየት ቻይና ተሐሰበት። ሕኩመት ፊሊፒንስ እት ዮም 8 ዲሴምበር እት ለአፍገረቱ ሸሬሕ፣ ዲብላ በሐር ምስል መሽተርከት ለትብለን ድወል ናይ ሕበር ወራታት ተያን ክምሰል ትወዴ ሐቆለ ሐበረት ሕኩመት ቻይና እላ ሊከ ለለቀደመት። በዐል ንሳል ውዛረት ኻርጅየት ቻይና እት ለሀበየ ሸርሕ ሰሐፊ፣ ደውለቱ ዲብላ በሐር ታሪካይ ወቃኑንያይ ምልክየት ክምሰል በ ሐቆለ ሐበረ፣ ሕኩመት ፊሊፒንስ እግል ትንስኡ ክምሰልቱ ለሐበረቱ ምስዳር፣ እግለ ሓለት ለትኬልም ክምሰልታ ወደውለቱ በሊስ እግል ተህብ ዲቡ ለቀስብ ክምሰልቱ ሐዘረ። ሕኩመት ፊሊፒንስ እትለ ሰነት ጎነ ምስል አሜሪካ ለዐለት እግለ ዕላቀት አምን እንደ አተረደት፣ ለደውለት መዐሳክር እብ ተውሳክ ዲብ አራዲሃ እግል ትብነ ክምሰል ሰምሐት ልትዘከር። ሕኩመት ቻይና፣ ቀድያት በሐር ግብለት ቻይና፣ ዲብላ በሐር ምልክየት ለበን ድወል እብላ ወድያሁ ህድግ ዱቅሪ ሌጠ ሐል እግል ልርከብ ክም ቡ ክም ተአምን እብ መደጋጋም ዲብ ተሐብር ጻንሐት ተ። ጅምሁርየት ቻይና ለዐበ ክፋል በሐር ግብለት ቻይና ክፋል ምልክየታ ክምሰልቱ ዲብ ተሐብር፣ ፊሊፒንስ ሄን ምልክየት ክምሰል በ ትትከሐድ። ዲብ ጅምሁርየት ኮንጎ ፍርርት ለጸንሐት ምን መነዘመት ምጅልስ ቅራን ምፍጋር ጸሓይ አፍሪቅያ በህለት EAC ለቄመት ቅወት ናይ አቅሊም እት ዮም 8 ዲሴምበር እንደ ከምከመት ክምሰል ፈግረት ተሐበረ። ለምን ኡጋንዳ፣ ኬንያ፣ ብሩንዲ ወግብለት ሶዳን ለቄመት ቅወት ናይ አቅሊም ለትፈረረት እግለ ሀደፍ ክም ፈሽላ ለሐበረት ሕኩመት ርኢስ ፊሊክስ ሼስኬዲ እግል ልፍገር ጠለብ ክምሰል ቀደማ ለልዘከር ቱ። ምን መጅተማዕ ተጠውር ግብለት አፍሪቃ በህለት ሳድክ ለትፋገረት ቅወት ናይ አቅሊም፣ አካን ናይ እለ ለፈግረት ቅወት እንደ በደለት ዲብ ግብለት እንክር ናይ ጅምሁርየት ኮንጎ ክምሰል ትትፈረር ልትሐበር ሀላ። እሊ ክእነ ዲብ እንቱ፣ ህጁማት ክም አደቀባ ለልትሐበር ስሉሕ ሐሽም M23 ምን መዲነት ጎማ ሐድ 40 ኪሎ ሜትር ራይመት ለህሌት እስትራቴጂያይት መዲነት ሙሻኪ ዲብ ሐን መራቀበቱ ክምሰል አተያ ልትሐበር ሀላ። እለ መርከዝ መዋሰላት ምድር ላተ መዲነት እግል መደት ረያም አካን ሐርብ እንደ ገብአት ክምሰል ጸንሐት ልትሐበር። አርእስ አኽባር ድግማን። ኤረትርያ ሐፋነት ጀው ወመጋብሃቱ ለወድሕ ጽበጥ ቀደመት። እብ መሕበር ወጠን አዋልድ አንሳት ለትነዘመ ብድረ አምር ክቱብ ተመ። ዲብ አራዕታ ለዘሀረ ዐታብ አንበጣ ሐን መራቀበት አታ። አሜሪካ ሐርብ ቀዛ እግል ልብጠር ለአቀርባ ኢማም ትቃወመት። ፊሊፒንስ አምን ለመንጠቀት ከየልም ክም ህሌት ቻይና ሐዘረት። ዲብ ኮንጎ ፍሩር ለጸንሐ ዴሽ ሕፍዝ ሰላም ክም ፈግራ ተሐበረ። ሒሳም መተቅብለትና አኽባር እብ ዓመት እትላ ትማም ህሌና ወምስላ ታርፍ ለሀለ ፍራንጃ ወሽኩራን።